ຂ່າວນີ້ເປັນຂ່າວຊັອກທີ່ສຸດໃນວົງການຟຸດບອນ, ໂດຍສະເພາະສາວົກຫົງແດງລິເວີພູນ, ຫຼັງຈາກໂມຮາເມັດ ຊາລາ ລາຊາແຫ່ງແອນຟິວ ປີກມະຫາພາບຊາວເອຢິບ ໄດ້ອອກມາປະກາດແລ້ວວ່າ ຫຼັງຈາກຈົບລະດູການນີ້ ເຂົາກໍຈະແຍກຍ້າຍຈາກສະໂມສອນຫົງແດງລິເວີພູນ, ໂດຍໂມຮາເມັດ ຊາລາ ກ່າວຜ່ານໂຊຊຽວມີເດຍວ່າ ສະຫວັດດີທຸກຄົນ, ໂຊກໄມ່ດີທີ່ວັນນີ້ມາເຖິງແລ້ວ. ນີ້ເປັນສ່ວນແລກໃນການບອກລາຂອງຜົມ. ຜົມຈະອອກຈາກລິເວີພູນເມື່ອຈົບລະດູການນີ້. ຜົມຢາກເລີ່ມຕົ້ນດ້ວຍການພູດວ່າ ຕົວເອງໄມ່ເຄີຍຄິດເລີຍວ່າສະໂມສອນນີ້, ເມືອງນີ້ ແລະ ຜູ້ຄົນໃນເມືອງນີ້ ຈະກາຍເປັນສ່ວນຂອງຊີວິດຜົມໄດ້ຢ່າງລຶກຊຶ້ງເຊັ່ນນີ້. ມັນໄມ່ໃຊ່ແຄ່ສະໂມສອນຟຸດບອນ, ມັນເປັນແຟຊັນ, ມັນເປັນປະຫວັດສາດ, ມັນເປັນຈິດວິນຍານ. ຜົມໄມ່ສາມາດສັນຫາຄຳອະທິບາຍເປັນຄຳພູດໃຫ້ຜູ້ທີ່ໄມ່ໄດ້ເປັນສ່ວນໜຶ່ງຂອງສະໂມສອນແຫ່ງນີ້ເຂົ້າໃຈໄດ້. ລາວສະຫຼອງໄຊຊະນະດ້ວຍກັນ, ລາວພິຊິດໂທຟີສຳຄັນມາກມາຍ ແລະ ລາວສູ້ດ້ວຍກັນໃນຊ່ວງເວລາທີ່ຍາກລຳບາກທີ່ສຸດຂອງພວກລາວ. ຜົມຢາກຂອບຄຸນທຸກຄົນທີ່ເປັນສ່ວນໜຶ່ງຂອງສະໂມສອນຕະຫຼອດຊ່ວງເວລາຂອງຜົມກັບທີ່ນີ້. ຜົມໄມ່ອາດສັນຫາຄຳພູດມາໄດ້ມາກພໍ. ພວກຄຸນມີແຮງສະໜັບສະໜູນໃຫ້ກັບຜົມຕະຫຼອດຊ່ວງເວລາທີ່ດີທີ່ສຸດໃນອາຊີບຂອງຜົມ ແລະ ພວກຄຸນຢືນຂ້າງຜົມໃນວັນທີ່ຍາກລຳບາກທີ່ສຸດ. ຜົມຈະໄມ່ມີວັນລືມເລີຍ. ການຈາກໄປໄມ່ເຄີຍເປັນເລື່ອງງ່າຍ. ຜົມຈະເປັນສ່ວນໜຶ່ງຂອງພວກຄຸນສະເໝີ ແລະ ສະໂມສອນແຫ່ງນີ້ກໍຈະເປັນບ້ານຂອງຜົມກັບຄອບຄົວຂອງຜົມສະເໝີເຊັ່ນກັນ. ຂອບຄຸນສຳລັບທຸກສິ່ງ, ເພາະພວກຄຸນ ຜົມຈຶ່ງໄມ່ມີວັນເດີນດຽວດາຍ. ນີ້ຄືເປັນຄຳກ່າວອຳລາຂອງໂມຮາເມັດ ຊາລາ ປີກມະຫາພາບຂອງຫົງແດງລິເວີພູນ ທີ່ເຂົາຢູ່ໃນທີ່ນີ້ມາຕະຫຼອດໄລຍະທີ່ 9 ປີ, ໂດຍໃນລະດູການໜ້າຈະບໍ່ມີຕຳນານທີ່ຂຶ້ນຊື່ວ່າສາມປະສານ SMF ນັ້ນເອງ, ນັ້ນຄືໂມຮາເມັດ ຊາລາ, ໂຣເບໂຕ ເຟີມິໂນ ແລະ ຊາດິໂອ ມາເນ, ໂດຍທັງສາມໄດ້ຍ້າຍອອກໄປເປັນທີ່ຮຽບຮ້ອຍແລ້ວ. ໂດຍເລີ່ມຈາກໃນປີ 2022 ກໍເປັນຊາດິໂອ ມາເນ ທີ່ຍ້າຍອອກຈາກຖິ່ນແອນຟິວໄປຄ້າແຂ່ງໃນເສືອໃຕ້ບຣາເຢນມິວນິກ. ປັດຈຸບັນນີ້ທາງຊາດິໂອ ມາເນ ກໍຄ້າແຂ່ງໃນຊາອຸໂປລີກນັ້ນເອງ ແລະ ຕົກມາປີ 2023 ກໍເປັນທາງຝັ່ງໂຣເບໂຕ ເຟີມິໂນ ຂຶ້ນຊື່ວ່າຟອສນາຍທີ່ດີທີ່ສຸດຂອງທາງຝັ່ງຫົງແດງລິເວີພູນທີ່ຍ້າຍອອກຈາກແອນຟິວ. ຫຼັງຈາກນັ້ນເຂົາກໍຍ້າຍໄປຄ້າແຂ່ງໃນຊາອຸໂປລີກ. ແຕ່ຖັດມາໃນປີ 2024 ກໍເປັນລະດັບແມ່ທັບມະຫາພາບຢ່າງເຈີເກັນຄລັອບ ທີ່ອຳລາຫົງແດງໄປໃນເວລານັ້ນ, ເຊິ່ງໃນເວລານັ້ນເປັນຂ່າວທີ່ວ່າຊັອກທີ່ສຸດໃນສາວົກຫົງແດງລິເວີພູນ, ຊັອກທີ່ສຸດໃນວົງການຟຸດບອນ ທີ່ທາງຝັ່ງເຈີເກັນຄລັອບປະກາດອຳລາ. ແລະ ຖັດມາໃນປີ 2025 ກໍເປັນເທຣນ ອາເລັກຊານເດີ ອາໂນ ທີ່ບໍ່ຕໍ່ສັນຍາ, ຫຼັງຈາກນັ້ນກໍຍ້າຍໄປຄ້າແຂ່ງກັບລາຊັນສຸຂາວ ເຣຍ ມາດຣິດ. ໂດຍມາໃນລະດູການນີ້ກໍຄື 2026 ກໍເປັນໂມຮາເມັດ ຊາລາ ປີກມະຫາພາບຊາວເອຢິບ ລາຊັນແຫ່ງແອນຟິວ ກໍໄດ້ປະກາດກ້າວແລ້ວວ່າ ຫຼັງຈາກຈົບລະດູການນີ້ ເຂົາກໍຈະຍ້າຍອອກຈາກຫົງແດງລິເວີພູນໄປ. ນີ້ຄືໝົດຍຸກຕຳນານ SMF ນັ້ນເອງ ແລະ ໝົດຍຸກສາມປະສານທີ່ດີທີ່ສຸດຂອງຫົງແດງລິເວີພູນ. ຂໍໃຫ້ນາຍໂຊກດີນະ ໂມຮາເມັດ ຊາລາ, ພວກເຮົາຈະຈົດຈຳນາຍຕະຫຼອດໄປ.